ହ୍ୟାଲୋ, ଉସୁ, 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 ଯେ ଆମର ଭିଡିଓ ନ ଦେଖବ, ତାର ଫୋନ ହ୍ୟାଙ୍ଗ ହେଇଯିବ, ହେଲା କି? ଏଥର ଭିଡିଓ ଦେଖ। ଏଟେକେଲେ ମେଟେକେଲେ ଫୁଟିଗଲା କାଇଚ, ତମର ଆମର ନାଲେ ପାଇଚ। ଏଟେକେଲେ ମେଟେକେଲେ ଫୁଟିଗଲା କାଇଚ, ତମର ଆମର। କିଏ ସେଠି ବସିକିନା ବେଜରେ ବେଜରେ ବେଜରେ, ଦୁସୁ ନାଇଁ, ପେପର ପଢୁଛି ମୁଇଁ। ଚିମରା ହେଇକି ବସ। ବୁଝିଲ କି ନାଇଁ? ଏଲୋ, ଯିବା ଲୋ, ଲୁକୁଲୁକାଣି ଖେଳବା ଯିବା ଲୋ, ଚାଲ ଲୋ, ଏଲୋ, ଚାଲ ଲୋ, ଲୁକୁଲୁକାଣି ଖେଳବା ଯିବା ଲୋ, ମସ୍ତ ଲାଗବ ଲୋ, ହେଁ? ନାଇଁ ଲୋ, ବସିକିନା ଖେଳବା କି ସେ? ବସିକି ଖେଳବା। ଲୁଡୁ ଖେଳବା କି ନହେଲେ? କହିଲେ ଶୁଭୁ ନାଇଁ କି ତୁମକୁ ଏଠି ପାଟି କରୁନ ବୋଲେ? ହେଁ? ଘରେ ଯାଇକିନା ପାଟି କରୁନ। ଶାନ୍ତିରେ ପେପର ମିଶା ପଢିବାକୁ ଦଉନ ଟିକେ। ସାଇଲେନ୍ସ। ଯଦି ମୁଇଁ କୁକୁଡ଼ା ଫ୍ୟାମିଲିରେ ଜନ୍ମ ହେଇଥାନ୍ତି ବୋଇଲେ ମୋର ବାପା ଗଞ୍ଜା ହେଇଥାନ୍ତା, ମୋର ମା କୁକୁଡ଼ା ହେଇଥାନ୍ତା, ଆର୍ ମୁଇଁ ହେଇଥାନ୍ତି ଚିଆଁ। ମୁଇଁ ଯଦି ଗୋଟେ ଛେଳି ଫ୍ୟାମିଲିରେ ଜନ୍ମ ହେଇଥାନ୍ତି ବୋଇଲେ ମୋର ବାପା ହେଇଥାନ୍ତା ବୋଦା, ମୋର ମା ହେଇଥାନ୍ତା ଖାସି, ଆର୍ ମୁଇଁ ହେଇଥାନ୍ତି ଛେଳି। ଆରେ ମୁଇଁ ଯଦି ଗୋରୁ ଫ୍ୟାମିଲିରେ ଜନ୍ମ ହେଇଥାନ୍ତି ବୋଇଲେ ମୋର ବାପା ହେଇଥାନ୍ତା ବଳଦ, ମୋର ମା ହେଇଥାନ୍ତା ଗାଈ, ଆରେ ମୁଇଁ ହେଇଥାନ୍ତି ବାଛୁରୀ। ଆରେ ମୁଇଁ ଯଦି ଗୋଟେ କୁକୁର ଫ୍ୟାମିଲିରେ ଜନ୍ମ ହେଇଥାନ୍ତି ବୋଇଲେ ମୋର ବାପା ହେଇଥାନ୍ତା କୁକୁର, ମୋର ମା ହେଇଥାନ୍ତା କୁକୁରି, ଆରେ ମୁଇଁ ହେଇଥାନ୍ତି କୁକୁର ପିଲା। ଏ, ତମର ଚିମରା ହବ କି ନାଇଁ? ତମକୁ ଲାଷ୍ଟ ଟାଇମ୍ କହୁଛେ, ହେଁ? ସେତେବେଳଠୁ ଖାଲି ବେଜରେ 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 ଆକା ଲଗେଇଛ। ହଉ, ତୁଇ ଯଦି ଗୋଟେ ମୂର୍ଖ ଫ୍ୟାମିଲିରେ ଜନ୍ମ ହେଇଥାନ୍ତୁ ବୋଇଲେ ତୋର ବାପା ହେଇଥାନ୍ତା ଗୋଟେ ଗଧ, ତୋର ମା ହେଇଥାନ୍ତା ଗୋଟେ ଗଧୁଣୀ, ଆର୍ ତୁଇ କିସଟା ହେଇଥାନ୍ତୁ କହ? ସେମିତି ବୋଇଲେ ମୁଇଁ ତମର ଝିଅ ହେଇଥାନ୍ତି। ଯାଉ ତ କି ନାଇଁ ଏଠୁ ତମେ?